ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଆପଣମାନଙ୍କର ଦୋସ୍ତ ଆଣ୍ଡ ହୋଷ୍ଟ ପ୍ରଶ୍ନ ପଣ୍ଡା ଡିଗା ଭାଇ। ଗୋଟେ ଇମ୍ପୋର୍ଟାଣ୍ଟ ଜରୁରୀ କଥା କହିବି, ଯେନ୍ଟା କି ଆକ୍ଚୁଆଲି ଭବାନୀପାଟଣାରୁ ଗୋଟେ ବ୍ରିଜ ସଂଯୋଗ କରୁଛେ ରାୟପୁର ରାସ୍ତାକେ, ତୁର୍କେଲ ବ୍ରିଜ। ତ ଆକ୍ଚୁଆଲି ମୁଇଁ ଗୋଟେ ବୋଲେ କାହାର ସପୋର୍ଟ ହେଇକିନା ନାଇଁ କହେବାର୍ କି କିଛି ନାଇଁ। ମୁଇଁ ଯେତେବେଲେ ହେନେ ଏକା ଥିଲି ସକାଲେ 10:30ରେ, ସେନୁ ଆସଲି, ବାଇକ୍ ମାନେ ଛାଡୁଛନ୍, ତ ଜାନା ଆନା କରୁଛନ୍। ଗୋଟେ ଚାର୍ ଚକିଆ ଯିବାର ଥିଲେ ମୁଇଁ କାଣା କରସି କି ରାୟପୁର ଯଦି ଯିବି କି କେନେ ବି ଯିବି ବେଲେ ଟିଟଲାଗଡ଼ ବାଟୁ ଯାଇସି ମୁଇଁ, ନାଇଁ ହେଲେ ଇଆଡୁ ଯାଇକିନା 15-20 କିଲୋମିଟର ବୁଲବାର୍ ପଡସି। ଆକ୍ଚୁଆଲି କାହାର ସପୋର୍ଟରେ ନାଇଁ କି କିଛି ନାଇଁ। ତ ଇ ଜିନିଷଟା ଗୋଟେ ଆପଣମାନେ ନ୍ୟାୟ କରବେ। ଆକ୍ଚୁଆଲି ସରକାର ଚୁପ୍ କାଏଁ ଯେ? ଇ ଜିନିଷଟା ଯେତ୍କି ଜଲ୍ଦି ହଉଛେ ହେଇଗଲା ବେଲେ ବହୁତ ଭଲ୍ ହେତା, ସବକର୍ ଲାଗି ଉପକାର ହେତା। ଯେନ୍ଟା କି ଗୋଟେ ଏଡ଼େ ବଡ଼ ବ୍ରିଜ ଗୋଟେ, ଯେନ୍ଟା କି ଦିନେ ଦୁଇ ଦିନ ବନ୍ଦ ହେଇଗଲେ ଲୋକକେ ଫରକ ପଡୁଛେ, ଯେନ୍ଟା କି 8 ମାସ 9 ମାସ ହେଇଗଲା, ସେ ଜିନିଷଟା ପୁରା ସାଇଲେଣ୍ଟ ହେଲା, କିଛି ବି ନାଇଁ ହେବାର୍। ତ ସେ ଜିନିଷ ଯେତ୍କି ଜଲ୍ଦି ହଉଛେ ଆର୍ ଯେତ୍କି ଜଲ୍ଦି କରିକିନା ଗୋଟେ ରାସ୍ତା ଯଦି ଖୋଲତା ବେଲେ ବହୁତ ଭଲ୍ ହେତା ଇ ଜିନିଷଟା। ତ ମୁଇଁ କେତେଟା ପ୍ରେସ୍ ମିଟ୍, ତାପରେ ପ୍ରେସ୍ ମିଟ୍ କରିଗଲି, ସେଟା ମୁଇଁ ମିଶେଇ ଦଉଛେଁ ଭିଡିଓ। ତ ମୁଇଁ ପର୍ସନାଲ ଓପିନିଅନ ମୁଇଁ ଦେଇଦେଲି ଇଟା। ତ ତାର୍ ଆଗରୁ ଇ ମକେ ଏଟା କିଛି ଇଟା ନାଇଁ ଭାବବେ, ମୁଇଁ କେନ୍ ପାର୍ଟିର ସପୋର୍ଟରେ ନାଇଁ ନା, କି କାହାର ବି ସପୋର୍ଟରେ ନାଇଁ ନା। ତ ଇ ଜିନିଷଟା ଆକ୍ଚୁଆଲି ମୁଇଁ ଗୋଟେ ଫିଲିଙ୍ଗସ୍ କଲି, ଏଟା ମୁଇଁ ନିଜେ ସୁଟିଂ କରି କରି ମୁଇଁ ଆନଲି ଏବେ ଏକା ସକାଲେ, ଆଉ ସେଟାକେ ମୁଇଁ ମିଶେଇଛେଁ। ତ ଆକ୍ଚୁଆଲି ସତ୍ କି ମିଛ୍ ଯେ ଆପଣମାନେ କହେବେ। ତ ଏ ଜିନିଷଟା ଆକ୍ଚୁଆଲି ବହୁତ ଖରାପ ଲାଗଲା ଦେଖଲାକେ, ଯେନ୍ଟା କି ଗୋଟେ କିନ୍ଦ୍ରି କିନା ଯିମୁ, ପୁରା ସିଆଡୁ ଯିମୁ, ଟିଟଲାଗଡ଼ ବାଟୁ ଯିମୁ, ନହେଲେ ଗରଗାଁ ବାଟୁ ହେ ଆଡୁ ହେଇକିନା ଯିମୁ, ଗୋଟେ ବହୁତ 10 କିଲୋମିଟର ବୁଲିକିନା ଯିମୁ। ଗୋଟେ ଆମର NH ଅଛେ, ଗୋଟେ ବହୁତ ସୁବିଧା ରାସ୍ତା ଅଛେ ଆମର ଲାଗି, ଯେନ୍ଟା କି ଆମେ ଯାଇପାରମୁ। ସେ ଜିନିଷକେ ଆମେ ଛାଡ଼ି ଦେଇକିନା ଆମେ ବୁଲି ଚକରେଇକିନା ଯିମୁ ଇଆଡ଼େ ସିଆଡ଼େ, ଗୋଟେ କେତେ ଦୂର ଯୁକ୍ତିଯୁକ୍ତ ଏଇଟା ଆପଣମାନେ ହିଁ କହେବେ। ପବ୍ଲିକ ଏକା ସବୁ ତାର ସମାଧାନ କରବେ। ପବ୍ଲିକ ସବୁ ଚାହିଁଲେ ସବୁ କିଛି ହେଇପାରବା, ବହୁତ ଜଲ୍ଦି ହେଇପାରବା। ତ ସେଟା କାହାକେ ବାଧ୍ୟ ନାଇଁ କରାଯିବାର କି କିଛି ନାଇଁ, ପବ୍ଲିକ ହିଁ ଚାହିଁଲେ ସେ ଜିନିଷଟା ବହୁତ ଜଲ୍ଦି ହେଇଯିବା। ତ ପବ୍ଲିକ କାଣା କି ଆକ୍ଚୁଆଲି ଇଟା ନାଇଁ ନା, ସଜାଗ ନାଇଁ ନା। ତ କେବେ ସଜାଗ ହେବେ ଆର୍ କେବେ ସେ ପୁଲିଆଟା ହେବା, କେବେ ସେ ବ୍ରିଜଟା ଜଲ୍ଦି ନିର୍ମାଣ ହେବା, ସେ ଜିନିଷଟା ହେବା କଥା ଜଲ୍ଦି। ତ ରହିଲି ଫ୍ରେଣ୍ଡସ୍, ଦେଖୁନ୍ ଭିଡିଓ। ନୌକରି କରି ବୁଲୁଛନ୍, ଇନଡାଇରେକ୍ଟଲି ଧମକି ଦଉଛନ୍ ଯେ କଂଗ୍ରେସର ବିଧାୟକ ଜିତିଛେ, ହେଥିର୍ ଲାଗି ଆମେ ଇ କାମ ହେବାକେ ନାଇଁ ଦଉ, ଇ ବ୍ରିଜ ବନବାକେ ନାଇଁ ଦଉ। ଏବଂ ଠିକ ପ୍ରମାଣରେ ଭାରତୀୟ ଜନତା ପାର୍ଟିର ନେତା ମାନେ ଜିଲ୍ଲା ପ୍ରଶାସନ ଏବଂ ରାଜ୍ୟ ସରକାର ବି ଜିଲ୍ଲା ପ୍ରଶାସନକେ ପ୍ରେସର କରୁଛେ ଯେ ବ୍ରିଜ କାମ ନାଇଁ ହଉ, ବ୍ରିଜର ନା ତ ରିପେୟାର ହେଲା। ଆଉ ଯେନ୍ OBCC ରେ ଟେଣ୍ଡର କଥା କହୁଛନ୍, କିଛି ଅଫିସର ମାନେ ଆସିକିନା କହିଲେ, ସେମାନେ ଭାବିଥିଲେ ମୁଇଁ ଆଗର ପରା କେନ୍ ବିଧାୟକ ଥିବି, ଇନଫର୍ମ ନାଇଁ ଥିବି, କିନ୍ତୁ ମୁଇଁ ତ ପଢ଼ା ଲିଖା ଲୋକେ ଆଉ ଟିକେ ଇନଫର୍ମ ଥିଲି। OBCC ର ଟେଣ୍ଡର କ୍ୟାନସଲ ହେଇଯାଇଛେ ଏବଂ ରିଟେଣ୍ଡର ନାଇଁ ହେବାର ତ ଏବେ ପର୍ଯ୍ୟନ୍ତ। ତ କେବେ ନିର୍ମାଣ ହେବା, କେବେ ସେ ଟେଣ୍ଡର ହେବା, କିଏ ପାଏବା, କିଏ କରବା, ଆଉ କେବେ ସେ ରୋଡର କାମ ପୁରା ହେବା ଯେ ଲୋକମାନେ ଆର୍ 2 ବରଷ ଜଗବେ କି? ଯେତେବେଲେ ସୁପରିଟେଣ୍ଡିଂ ଇଞ୍ଜିନିୟରକେ PWD ସେ ସମୟରେ ବ୍ରିଜକେ ଭିଜିଟ କରିଥିଲେ ମୋର୍ ସାଙ୍ଗେ, ସେ ସମୟରେ ଗୋଟେ ନିଷ୍ପତ୍ତି କରାଯାଇଥିଲା ଏବଂ ବାରମ୍ବାର ଯେନ୍ ଆମେ ଚିଠି ଲେଖିଥିଲୁ ରାଜ୍ୟ ସରକାରକେ, କେନ୍ଦ୍ର ସରକାରକେ, କେନ୍ଦ୍ର ସରକାରରୁ କେନ୍ଦ୍ର ମନ୍ତ୍ରୀ ଗୋଟେ ଟିମ୍ ପଠେଇଥିଲେ, ଗୋଟେ ଟିମ୍ ଅଫ ଇଞ୍ଜିନିୟର ଆସିଥିଲେ, ସେମାନେ ଇନ୍ସପେକ୍ସନ କରିଥିଲେ। ଆଉ ସେ ଦିନ ନିଷ୍ପତ୍ତି ହେଇଥିଲା ଯେ ଟେମ୍ପରାରୀ ଆଲୁମିନିୟମ ଷ୍ଟ୍ରକ୍ଚର ଦେଇକିନା ବ୍ରିଜର ରିପେୟାର କରାଯାଇ ପାରବା, ଆଉ ଲାଇଟ୍ ମୋଟର ଭେହିକଲକେ ଛଡ଼ା ଯାଇ ପାରବା, ଟୁ ହ୍ୱିଲର, ଫୋର ହ୍ୱିଲର, ଟ୍ରକ୍ ଆଉ ବଡ଼ ବଡ଼ ଗାଡ଼ି ମନକେ ଛଡ଼ା ନାଇଁ ଯାଇପାରେ। ଇଟା ନିଷ୍ପତ୍ତି ହେଇଥିଲା। ଆଉ ସେ ସମୟରେ ଗୋଟେ ପ୍ରପୋଜାଲ ବି ଥିଲା ଯେ 16 କୋଟି ଟଙ୍କାରେ ବ୍ରିଜର ରିପେୟାର ହେଇପାରବା। କିନ୍ତୁ ଦୁଃଖର ସାଙ୍ଗେ କହିବାକେ ପଡୁଛେ ଯେ ଆଜି ପର୍ଯ୍ୟନ୍ତ ସେ 16 କୋଟି ଟଙ୍କାର ଆପ୍ରୁଭାଲ ରାଜ୍ୟ ସରକାର ସେ ଫଣ୍ଡକେ ସାଙ୍କସନ ନାଇଁ କରିପାରେ। ଇଟା ହଉଛେ ବାସ୍ତବିକ ଛବି ଭାରତୀୟ ଜନତା ପାର୍ଟିର, ବିଜେପି ସରକାରର। ଆଜି ତାଙ୍କର ଦୁଇଟା ବ୍ଲକ ଚେୟାରମ୍ୟାନ ଅଛନ୍ ଆମର ବିଧାନସଭାରେ, ତାଙ୍କର ଦୁଇଟା, ଗୋଟେ ରାଜ୍ୟସଭା ଏମପି, ଗୋଟେ ଲୋକସଭା ଏମପି ଅଛନ୍। କେନ୍ଦ୍ରରେ ତାଙ୍କର ସରକାର ଅଛେ, ରାଜ୍ୟରେ ତାଙ୍କର ସରକାର ଅଛେ, ତାର ସତ୍ତ୍ୱେ ବି ଗୋଟେ ବ୍ରିଜର ରିପେୟାର କରବାରେ ବିଫଳ ହଉଛେ ସରକାର। ଇଟା ହଉଛେ ସରକାରର ବାସ୍ତବିକ ଛବି ଏବଂ ବାସ୍ତବିକ କେପାବିଲିଟି ସରକାରର, ବାସ୍ତବିକ ଦରଦ କଳାହାଣ୍ଡି ଜିଲ୍ଲାର ଏବଂ କେବିକେ ଅଞ୍ଚଳର ଲୋକମାନଙ୍କର ଲାଗି। ଇଟା ହଉଛେ ରାଜ୍ୟ ସରକାରର ନ୍ୟାୟ ଯେ ଆପଣମାନେ କାନ୍ଦୁଥନ୍, ଆପଣମାନେ ଆନ୍ଦୋଳନ କରୁଥନ୍, ଆମେ ବିଲକୁଲ ବି ଆମର କେନ୍ କଥା ନାଇଁ ଶୁଣୁ, ଆମେ ଖାଲି ବାଂଲାଦେଶ ଉପରେ ଚର୍ଚ୍ଚା କରମୁ, ୟୁଏସ୍ ଉପରେ ଚର୍ଚ୍ଚା କରମୁ, ଇରାନ ଉପରେ ଚର୍ଚ୍ଚା କରମୁ, କିନ୍ତୁ ତୁର୍କେଲ ବ୍ରିଜ ଉପରେ କଳାହାଣ୍ଡି ଜିଲ୍ଲାର କେନ୍ ବି ଭାରତୀୟ ଜନତା ପାର୍ଟିର ନେତା ଆଲୋଚନା କରବା ଲାଗି ବିଲକୁଲ ବି ବର୍ତ୍ତମାନ ପ୍ରସ୍ତୁତ ନାଇଁ ନା। ଆଉ ଯେନ୍ ପ୍ରକାରର ଲୋକଙ୍କର ସୁବିଧାକେ ଗୁଟେ ରାଜନୈତିକ ମୁଦ୍ଦା ବନା ଦିଆ ଯାଇଛେ, ଇଟା ଆମର ସମାଜ ଲାଗି ଏବଂ ଅଞ୍ଚଳର ଲୋକମାନଙ୍କ ଲାଗି ବହୁତ ଦୁଃଖର କଥା। ଆମେ ଇ ସବୁ ଜାଗାରୁ ବିଫଳ ହେଲା ପରେ ଡିସେମ୍ବରରେ ପୁରା ଶୀତରେ 8 ଡିଗ୍ରୀ ସେଲସିୟସ୍ ଥିଲା। କେନ୍ତା ଶୀତ ଲାଗ୍ସି କଳାହାଣ୍ଡି ଜିଲ୍ଲାରେ ଆପଣମାନେ ଜାଣିଛନ୍। ସେ ସମୟରେ ବି 8 ଦିନ ଧରି ଆମର କଂଗ୍ରେସର ସଂଗ୍ରାମୀ ଭାଇମାନେ ବ୍ରିଜ ପାଖେ ଆନ୍ଦୋଳନ କରିଥିଲେ, ଧର୍ଣ୍ଣାରେ ବସିଥିଲେ, ଡେ ଆଣ୍ଡ ନାଇଟ୍ ବସିଥିଲେ। ସେ ସମୟରେ ବି ଜିଲ୍ଲା ପ୍ରଶାସନ ତରଫରୁ ପ୍ରତିଶ୍ରୁତି ଆସିଥିଲା, କମିଟମେଣ୍ଟ ଆସିଥିଲା ଯେ ଅତି ଶୀଘ୍ର 8-10 ଦିନ ଭିତରେ କାମ ଆରମ୍ଭ ହେବା। କିନ୍ତୁ ଆଜି ପର୍ଯ୍ୟନ୍ତ ସେ ଧାରଣାକେ ବି 4 ମାସ ହେଇଗଲାନା, ଆଉ ଆମେ ବାଧ୍ୟ ହେଇକିନା ଆଉ ଥରେ ଧାରଣାରେ ଆଜି ବସିଛୁଁ ଏବଂ ଆପଣମାନଙ୍କର ସହାୟତା, ମିଡିଆ ଭାଇମାନଙ୍କର ସହାୟତାର ଆମେ ଆଶା କରୁଛୁ, ଆମେ କାମନା କରୁଛୁ ଯେ ଆପଣମାନଙ୍କର ସମର୍ଥନ ରହିବା ଏବଂ ଆମର କଥାକେ, ଆମର ଇ ଆନ୍ଦୋଳନକେ ପ୍ରତ୍ୟେକ ଲୋକ ପାଖେ, କେବିକେ ଅଞ୍ଚଳର ଜନସାଧାରଣ ପାଖେ, ପ୍ରତ୍ୟେକ ଲୋକମାନଙ୍କର ପାଖେ ଆମର ଇ ଆନ୍ଦୋଳନ ଧର୍ଣ୍ଣାକେ ଆପଣମାନେ ପହଞ୍ଚେଇବେ ବୋଲିକିନା ମୋର ଆଶା ଅଛେ। ମୁଇଁ ମିଡିଆ ଭାଇମାନକେ ଏଟା ବି କହେବାକେ ଚାହୁଁଛେ, ଯେହେତୁ ମୁଇଁ ଟ୍ରେଡିସନାଲ ତରିକା ରାଜନୀତିର ଫଲୋ ନାଇଁ କରେ, ଟ୍ରେଡିସନାଲ ତରିକା ପ୍ରେସ୍ କନଫରେନ୍ସର ଫଲୋ ନାଇଁ କରେ। ଆମେ ଜନତାର ହକ୍ ଅଧିକାର ଲାଗି ଆମେ ଲଢ଼ିଛୁ, ଲଢ଼ି ଆସିଛୁ, ଆଗକେ ବି ଲଢ଼ତେ ଯିମୁ। ଏବଂ ଆପଣମାନଙ୍କର ବି କର୍ତ୍ତବ୍ୟ ଅଛେ, ଯେହେତୁ ଆପଣମାନଙ୍କର ବି ଆଜି ଆନ୍ଦୋଳନ ଅଛେ, ଆପଣମାନେ ବି ଟିପିଏ ଲାଗି ଆଜି ଆନ୍ଦୋଳନ କରୁଛନ୍, ଯେନ୍ ଆପଣମାନକେ ପ୍ରତିଶ୍ରୁତି ରାଜ୍ୟ ସରକାର ଦେଇଥିଲା, ସେଟା ବିଫଲ ହେଇଛେ। ଆଉ ସେଥିର୍ଲାଗି ଆପଣମାନଙ୍କର ବି ସହଯୋଗ ଇ ଧର୍ଣ୍ଣା, ଇ ଆନ୍ଦୋଳନରେ ଆବଶ୍ୟକ ଅଛେ। ଆପଣମାନଙ୍କର ମାଧ୍ୟମରେ ବି ମୁଇଁ ଜିଲ୍ଲାର ଏବଂ କେବିକେ ଅଞ୍ଚଳର ସମସ୍ତ ଜନସାଧାରଣକେ ଅପିଲ କରବାକେ ଚାହୁଁଛେ ଯେ ଆମେ ଇନେ କଂଗ୍ରେସ ପାର୍ଟିର ଲାଗି କି କେନ୍ ପଲିଟିକାଲ ମୁଦ୍ଦା ଲାଗି ଆଜି ଆପଣମାନଙ୍କର ପାଖେ ଇ ଖରାରେ, 46 ଡିଗ୍ରୀ ଖରାରେ ନାଇଁ ବସି, ଆମେ ଲୋକଙ୍କର ଅସୁବିଧା ବ୍ୟବହାରରେ ଜିଲ୍ଲା ପ୍ରଶାସନରେ ଶାନ୍ତି ଅଛି। ତ ଆମର ଶାନ୍ତ ବ୍ୟବହାରକେ, ଆମର ଅହିଂସାର ଆନ୍ଦୋଳନକେ ଅଣ୍ଡର ଏଷ୍ଟିମେଟ ଜିଲ୍ଲା ପ୍ରଶାସନ ଏବଂ ରାଜ୍ୟ ସରକାର ନାଇଁ କରବାର କଥା। ଆମେ ସେ ଲୋକେ ଯେ ପ୍ରଧାନମନ୍ତ୍ରୀକେ ବି ବିରୋଧରେ ବି ଆନ୍ଦୋଳନ କରବାର ସାହସ ଆଉ ଶକ୍ତି ରଖସୁଁ। We are not just representatives of Bhawanipatna Assembly constituency. ଆମେ ଦେଶର ସଂଗ୍ରାମୀ, ଆମେ ଲଢ଼ାକୁ ଭାଇମାନେ, ଆମ କଂଗ୍ରେସ ପାର୍ଟିର ଯେତ୍କି ବବ୍ବର ଶେରମାନେ ଆଜି ବସିଛନ୍। ତ ଆପଣମାନଙ୍କର ସମସ୍ତଙ୍କର ସମର୍ଥନ ରହୁ ଏବଂ ଅଞ୍ଚଳର ସମସ୍ତ ଜନସାଧାରଣଙ୍କର ବି ସମର୍ଥନ ରହୁ। ବହୁତ ବହୁତ ଧନ୍ୟବାଦ ଆପଣମାନଙ୍କୁ। କରିକି ବୋଇଲେ ବହୁତ ଥର ହେଇଗଲାଣି, ତ ନ ଯଦି ହେଲା ବୋଇଲେ କଣ ପ୍ରତିକ୍ରିୟା ରଖିବେ ସେଟା? ନା, ଆମର ଧର୍ଣ୍ଣା ତ ଗଲା 6 ମାସ ହେଲା ଆମେ ଧର୍ଣ୍ଣାରେ ବିଭିନ୍ନ ଜାଗାରେ ବସିଛୁ ଏବଂ ଏବେ ନିଷ୍ପତ୍ତି କରାଗଲା, ଏତେ 46 ଡିଗ୍ରୀରେ ବି ସମସ୍ତେ ରାଜି ହେଲେ ଯେ ଆମେ ଲୋକମାନଙ୍କର ସୁବିଧା ଲାଗି ଆମେ ଲଢ଼େଇ ଲଢ଼ମୁ ଏବଂ ଏ ଧର୍ଣ୍ଣା ଆରମ୍ଭ କରାଗଲା। 24 ଘଣ୍ଟା ଧର୍ଣ୍ଣା ଚାଲିଛେ। ଆଉ ଆମେ ଯେନ୍ ପର୍ଯ୍ୟନ୍ତ ବ୍ରିଜର ରିପେୟାର କାମ ଆରମ୍ଭ ନାଇଁ ହେବା, ସେ ପର୍ଯ୍ୟନ୍ତ ଧର୍ଣ୍ଣା ଆମର ଜାରି ରହିବା। ସେନର ଯେତେ ତୁର୍କେଲ ଏରିଆର ଯେତେ ଅଛନ୍, ଟୋଟାଲ ପବ୍ଲିକ ସାଥରେ ଅଛନ୍ କି କେନ୍ତା? ପୁରା କେବିକେ ଅଞ୍ଚଳର ପବ୍ଲିକ ଆମର ସାଙ୍ଗେ ଅଛନ୍। ତୁର୍କେଲ ବ୍ରିଜ ହଉଛେ ପୁରା କେବିକେ ଅଞ୍ଚଳର ଗୁଟେ ମୁଖ୍ୟ ବ୍ରିଜ, ଯାର ନିର୍ମାଣ ଲାଗି ରାଜ୍ୟ ସରକାର ବର୍ତ୍ତମାନ ନୀରବ ରହିବାର ନିଷ୍ପତ୍ତି ନେଇଯାଇଛେ। ଏଟାକେ ଭାରତୀୟ ଜନତା ପାର୍ଟିର କିଛି ନେତାମାନେ ଏଟାକେ ଗୁଟେ ରାଜନୀତିକ ମୁଦ୍ଦା ବନେଇ ଦେଇଛନ୍, ସେଟା ବହୁତ ଦୁଃଖର କଥା। ତ ରାଜନୀତି ମୁଦ୍ଦା ତ ହେଇଗଲା, ଆପଣ କେତେ ଦୂର ବୋଇଲେ ଆପଣ ଭରସା ରଖିଛନ୍ ସରକାରକେ ଯେ ଏଟା ଆକ୍ଚୁଆଲି ହେବା ବୋଲି? ଭରସା ନାଇଁ, ଆମେ ରାଜ୍ୟ ସରକାରକେ ବାଧ୍ୟ କରିଦେମୁ, ଅତି ଶୀଘ୍ର କାମ ଆରମ୍ଭ କରବା। ଆପଣ ତୁର୍କେଲ ଅଞ୍ଚଳର, ତ ଆପଣଙ୍କୁ ଆକ୍ଚୁଆଲି ହସ୍ପିଟାଲ ଯିବାକୁ ଆଉ ଯୋଉ ମନେକର ଆପଣ ରାୟପୁର ଯାଉଛନ୍ତି କି ଆଉ କୋଉ ସିଟିକୁ ଯାଉଛନ୍ତି, ସେଟା ତ ମୁଖ୍ୟ ରାସ୍ତାଟା, ତ ଆପଣଙ୍କୁ କଣ କଣ ଅସୁବିଧା ହଉଛି? ସାର୍, ଅସୁବିଧା କହିଲେ ନାଇଁ ସରେ। ମୁଇଁ ହେଲା ସେ ମାଟିର ପିଲା ହେ, ତୁର୍କେଲ ଗାଁର ପିଲା ହେ। ଅସୁବିଧା ସାର୍, ସ୍ୱାସ୍ଥ୍ୟ ସେବାରେ ତ ଦେଖ, ଡିଷ୍ଟ୍ରିକ୍ଟ ହେଡକ୍ୱାର୍ଟର ଭବାନୀପାଟଣା, ମ୍ୟାକ୍ସିମମ୍ ବି 40ରୁ 50 କିଲୋମିଟର ବୁଲିକରି ଆସୁଛନ୍। ପିଲା ଛୁଆ ମାନକେ, ପାଠ ପଢବାର ପିଲା ଛୁଆ ମାନକେ ଅସୁବିଧା ହଉଛେ, ଲୋକ ବିଜନେସମ୍ୟାନ ମାନକେ ଅସୁବିଧା ହଉଛେ, ଲୋକର ଜୀବନ। ଆମର ତୁର୍କେଲ ବ୍ରିଜ ହେଲା ଆମର ଜୀବନ ରେଖା, ତୁର୍କେଲ ତେଲ ନଦୀ ପାଣି ହେଲା ଆମର ଗଙ୍ଗା। ତ କେତେ ଅସୁବିଧା ହଉଛେ କହିଲେ ନାଇଁ ସରେ। କାଏଁ ସଦର କନଷ୍ଟିଚୁଏନ୍ସି ହେଲା, ସେନେ ମିଲ୍କି ଅଞ୍ଚଳରେ 11 ପଞ୍ଚାୟତ ଅଛେ। ତ ଡିଷ୍ଟ୍ରିକ୍ଟ ହେଡକ୍ୱାର୍ଟର କହେବାକେ ସାର୍ କେତେ ଅସୁବିଧା ହଉଛେ। 8 ମାସ ହେଲାଣି, ସରକାର କାହିଁକି ନୀରବ ରହିଛନ୍ତି, ଆପଣ କିଛି କହିପାରିବେ କି? ସାର୍, କାଏଁ କାଜେ ନୀରବ ରହୁଛନ୍ ଯେ ଆମେ ତ ବୁଝି ନାଇଁ ପାରବାର୍। ଭାଇଲେ ସଦରରେ କଂଗ୍ରେସ ବିଧାୟକ ଅଛନ୍, ସେଥିର୍ ଲାଗି ସେ ସରକାର ବ୍ରିଜ କରବାକେ ଅବହେଳିତ ଅଛେ। ସରକାର ପାଣ୍ଠିରେ ପଇସା ନାହିଁ ନା ଆଉ କିଛି ଅସୁବିଧା ହଉଛି ସରକାର? ନାଇଁ, ଆମେ ତ ପଇସା କେମିତି ନାଇଁ ସାର୍? ତୁର୍କେଲରେ ଟୋଲ ଗେଟ୍ ବସେଇ କରି ରାଜ୍ୟ ପଇସା ଯାଉଥିବା, ସେ ପଇସାରେ ଆମକୁ ବ୍ରିଜ ବନେଇ ଦିଅ। ଆମେ ଅଧିକାର ମାଗୁଛୁ, ଆପଣକେ ଆମେ ଭିକ୍ ନାଇଁ ମାଗବାର୍। ଆମେ ଯେତେ ରାଜସ୍ୱ ନଉଛ, ସେ ପଇସାରେ ବ୍ରିଜ ବନେଇ ଦିଅ।